སངས་རྒྱས་ཆོས་དང་ཚོགས་མཆོག་ལ། བྱང་ཆུབ་བར་དུ་བདག་སྐྱབས་མཆི། རང་གཞན་དོན་གཉིས་རབ་བསྒྲུབ་ཕྱིར། བྱང་ཆུབ་མཆོག་ཏུ་སེམས་བསྐྱེད་དོ། ཡ་ཇུ་ཏེ་ནེ་དེ་རིང་ཡིན་ན་ཡང་གཏམ་དཔེ་ཞིག་བདེ་མོ་ཞིག་འདུག། ཏེ་ནེ་ཉེ་ཞ་ཉེ་ཞའི་མདུན་ལ་ཏེ་ནེ་ཁུར་ཏེ་མཇལ་ཏེ་ཡོད། ད་ཡི་བོ་དམིགས་བསལ་ལ་ཏེ་ནེ་མདང་དེ་རིང་ང་དང་ཁྱོག་ཐོང་ན་ཆུང་འོང་ལ་དགོས་ཤེས་འདུག་བསམ། ཏེ་ཕི་ངའི་ཀ་འོ་ཏེ་ནེ་ཉེ་ཞའི་མདུན་ལ་ཕུལ་ཏེ་ཡོད། ཏེ་ནེ་གཏམ་དཔེ་བོ་ཏེ་ནེ་ང་དང་གཏི་མུག་གཉིད་ལ་ཚིམ་པ་མེད། འཁོར་བའི་ལས་ལ་ཟིན་པ་མེད་ཟེར་ཏེ། ཅི་དང་ད་མདང་དེ་རིང་ང་དང་ཁྱོག་ཐོང་ན་ཆུང་ང་ཏོག་གི་རིང་ 10 11 ཚུགས་པ་ང་དང་མ་ན་ནོག། ཏེ་སོང་པ་སང་ཏེ་ནེ་ང་དང་ཏེ་ཟེར་བྱས་ཏེ་ཕ་མ་འོ་ནང་ཏེ་ནེ་སེམས་པ་ང་དང་སྐྱོ་བཅུག་སྟེ་ནོག། འོ་ཏེ་ད་ང་དང་ཅིག་ཉལ་ཏེ་འདུག་ན་ནི་ཏེ་ནེ་ང་དང་ཅང་ཚིམ་ཅེས་ཟེར་མེད་ཀྱག་པ། ཉིན་ཚེ་རེ་མཚན་ཚེ་རེ་ཉལ་ཏེ་འདུག་ན་ཡང་ཏེ་ནེ་ང་དང་གཉིད་ཡོང་ཅེས་ཟེར་ནོག་ཡ། ཏེ་སོང་པ་སང་ད་ཁོ་རང་ཅིག་ཚོད་ཅིག་བོར་ཏེ། ཏེ་ནེ་ཕི་ཏོག་འང་ཁྲིག་ཊེམ་མི་ཀ་གཟིམ་ཅེས་ང་ཏོག་ག་ཀམ་སེ་ཀམ་ཏེ་ནེ་ག་རི་ 7 ཏེ་ཟུག་ཡ་བཞེངས་ཏེ་ཏེ་ནེ་ཅིག་ཕྱག་མཆོད་པ། འོ་མཆོད་མེ་ཙོགས་ཏེ་ཟུག་ཕུལ་ཅེས། ཏེ་ནེ་ཕ་མ་གུན་ལ་ཡ་ཏོ་ཅོ་ཅེས། ད་མ་ནེ་ཞིང་ལས་ཏེ་ཟུག་ཡ་ཏོ་ཅོ་མ་ཐུབ་ན་ཡང་ཏེ་ནེ་ཅིག་ཇ་བསྐོལ་ཅེས་ཆུ་སྐོལ་བསྐོལ་ཅེས་ཟེར་ཙོགས། ཕྱི་ནང་བསྐོལ་ཅེས་ཟེར་ཙོགས། ཏེ་འུན་ད་ང་དང་ཡ་ཏོ་ཅོ་ཐུབ་སྟེ་ནོག་པ། འོ་ཏེ་ཟུག་ཡ་ཏོ་ཅོ་ཅེས། འོ་ད་ཏེ་ཟུག་གི་ང་དང་ཡ་ཏོ་ཞིག་ཅོ་ཐུབ་ན་ཏེ་ནེ་ཕ་མའི་ཞབས་ཏོག་ཟེར་ཁན་བོ་ཏེ་ན་ཡིན་ཅེས་འདུག་བསམ་ལ་ཡ། ཕ་མའི་ཞབས་ཏོག་ཟེར་ན་ག་ནེ་མེད་ཏེ་ནེ་ཅིག་འོ་རྐང་པ་མ་ལིས་ཅོ་དགོས་ཤེས་དང་ཅིག་མགོ་མ་ལིས་ཅོ་དགོས་ཤེས་དང་ཏེ་ནེ་ཅིག་འོ་གིཕ་མི་འདྲ་མི་འདྲ་བཏང་དགོས་ཤེས་ཏེ་ཟུག་ཅང་མེད་ཀྱག། འོ་ཏེ་ན་ང་དང་ཅིག་ཁོང་ནི་ལས་ལ་ཏེ་ནེ་ང་དང་ཅིག་ཡ་ཏོ་ཅོ་ཐུབ་ན་ཏེ་ན་ཏེ་ནེ་ང་དང་ཕ་མའི་ཞབས་ཏོག་ཡིན་ཅེས་འདུག་བསམ་མ་རག། ཏེ་སོང་པ་སང་ཉེ་ཞའི་མ་ནེ་ཚོད་མེད་ལ་གཟིམས་ཏེ་མ་བཞུགས་ག། འོ་ང་ཏོག་ག་ཏེ་ནེ་ཙེ་མགྱོགས་ས་རིག་བཞེངས་ཏེ་ཏེ་ནེ་ཕ་མ་གུན་ནི་ཡ་ཏོ་ཅོ་ཅེས། ད་ཡང་ང་དང་འཁོར་བའི་ལས་ལ་ཟིན་པ་མེད་ཟེར་ཁན་བོ་ཡང་ང་དང་ཡང་གོ་བ་ཆེན་མོ་ཞིག་ཡོད་ཀྱག་ཡ་ལེ། ཏེ་ང་དང་ལས་ཤིག་ཅོ་ཨིན་འདུག་ན་ནི་སོ་སོ་ཅིག་པེ་ནེ་པེ་ནེ་པེ་ཅིག་ལས་ཤིག་ཅོ་ཨིན་འདུག་ན་ནི་ང་དང་ལས་བོ་ནི་ཚར་ཅེས་ཤིག་ཅང་མེད་ཀྱག་ཡ་ལེ། ཏེ་སོང་པ་ལ་ང་དང་ཡང་ལས་བོའང་ཅིག་ཚོད་ཅིག་བོར་ཏེ། ང་དང་ཏེ་ནེ་ཆོས་ཡང་དགེ་བ་སྒྲུབ་ཅེས་སི་དུས་ཚོད་ཅིག་ཡང་ཕིང་ཅེས། ཏེ་མ་ནེ་ང་དང་ཅིག་འཁོར་བའི་ལས་ལ་ཁོ་ཟིན་པ་མེད་པ་སང་ཅོ་ཨིན་ད་ན་ཏེ་ནེ་ང་དང་འོ་ཆོས་ཅོ་ཅེས་སི་ཏེ་ནེ་གོ་སྐབས་པོ་ཏེ་ནེ་ང་དང་ཐོབ་ཅེས་མེད་ཀྱག། ཏེ་སོང་པ་སང་ཏེ་ནེ་ང་དང་ཆོས་ཅོ་ཅེས་སི་གོ་སྐབས་པོའང་ང་དང་ཏེ་ནེ་འཁོར་བའི་ལས་ཏེ་ཙེག་བོར་ཏེ་མཚམས་བོར་ཏེ་ཏེ་ནེ་ང་དང་ཆོས་ལ་ཙེག་དུས་ཚོད་སལ་ཅེས། འོ་ད་ཏེ་ཟུག་གི་ང་དང་གང་ལྟར་མེ་སེཇ་ཟེར་ན་ཅི་ཟེར་ན། འོ་ཏེ་གཏམ་དཔེ་བོ་བདེ་མོ་འདུག། ཏེ་སོང་པ་སང་ཉེ་ཞའི་ཡང་ཏེ་ནེ་བདེ་མོ་ཚོར་ཨིན་བསམ་སྟེ། ཏེ་ནེ་ངས་ཉེ་ཞའི་མདུན་ན་ཕུལ་ཏེ་ཨིན། ཏེ་ནེ་ཡང་སྟིང་མ་ཡང་གཏམ་དཔེ་རྒྱལ་ལ་ཞིག་ཐོབ་ན་ཡང་ཉེ་ཞའི་མདུན་ན་ངས་ཕུལ་ཅེས་སི་རེ་བ་ཅོ་ཨིན། ཡ་ཇུ།